ହ୍ୟାଲୋ। କିସ୍ ବେ, କେତେବେଳେ ଆଣି ଦେବୁ ପାର୍ସଲ? ସକାଳୁ ହେଲା ମେସେଜ ଆଇଲାଣି, ଏବେ ଯାଏଁ ଦେଇନୁ କି? 2 ଦିନ ରଖିଦେବୁ ନା କଣ? ଆଣେ କି? ଆଜ୍ଞା, ଏମିତି କିଛି କଥାବାର୍ତ୍ତା କରୁଛନ୍ତି? ଫାଷ୍ଟ ଆପଣ ଟିକେ ନମ୍ରତା ସହିତ କଥା ହୁଅନ୍ତୁ। ଦେ, ନମ୍ରତାକୁ ଫୋନ ଦେ। अबे साले। ଆଜ୍ଞା, ମୁଇଁ କହୁଛି, ଫାଷ୍ଟ ଆପଣ ଟିକେ ଶାନ୍ତି ସହିତ କଥା ହୁଅନ୍ତୁ। ହଁ, ସେ ଦୁଇ ନମ୍ବର ଫୋନ ଦେ, ମୁଇଁ ଡରୁଛି ନା କଣ? कौन हैं ये लोग? कहाँ से आते हैं ये? କିସ ହୋ, ଗାଡ଼ି ଚଲେଇବାଟା ପ୍ରାକ୍ଟିସ କରଲୁନି କି? ହଇ, ମୋର୍ ବୁଆ କହିତାରଲା ତ, +2ରେ ପାସ୍ ହେଲେ ବାଇକ୍ ଘେନି ଦେବି ବୋଲି। ଆବ୍ବା, ପାସ୍ ହେଇଗଲୁ କେଲେ? ନାଇଁ, ନାଇଁ, ଫେଲ୍ ହେଇଗଲି। ହେଲେ କିସ୍ ପାଇଁ ତ ଆରି ପ୍ରାକ୍ଟିସ କରୁଛୁ? ବୁଆ କହିତାରଲା, ଫେଲ୍ ହେଲେ ଅଟୋ ଘେନି ଦେବି ବୋଲି। ସାଇଡ୍ ଅଟୋରେ କୁକୁର ବନ ଚପାଇବି। अभी मजा आएगा ना भिड़ू। ଭାଇନା, ଏ ଲୋକକେ କନ୍ତି ଦେଖଲୁସ୍ କି? साले को बम से उड़ा दूंगा एक बार। ପିକନିକ ସିଜନ ଭାରି ହେଲା, ସମସ୍ତେ ଯାଉଛନ୍ତି ପିକନିକ। ଆମେ ମିଶା ଯିବା, ଗୋଟେ କାମ କରବା, ଦେଓମାଳି ପଳେଇବା, ନାଇଟ୍ ପିକନିକ କରିଦବା। ଚିକେନ, ମଟନ, ମାଛ ଯାହା ତ ଅଛି ସବୁ ନେଇକିରି ଗୁଣ୍ଡ କରବା। ଇଟା ମିଶା ନେବା, ହେଲା କି? ମାତ୍ର ସେ ଲାଷ୍ଟ ଟାଇମ୍ ପରା ନାଇଁ, ମତେ ହାତରୁ ବାଜିଗଲା। ଏଥର ଆଗରୁ ଚାନ୍ଦା ଫାନ୍ଦା କଲେକ୍ସନ କରିଦବା, କଲେକ୍ସନ କରିଦେଇକିରି ଯିବା। A few moments later. ଇଟା କିସଟା ରେ? ଚାନ୍ଦା ଦିଅ ହୋ। ଏବେ କି ଚାନ୍ଦା ରେ? ସାହି ପିଲା ସବୁ ପିକନିକ ଯାଉଛୁ ଭାଇନା, ଚାନ୍ଦା ଟିକେ କଲେକ୍ସନ କରୁଛୁ। ତମ ମନେ ପିକନିକ ଯାଇକି ହାଡ଼ ଗୋଡ଼ ଖାଇବ, ଚାନ୍ଦା ମୁଇଁ ଦେବି କି? ଆଜିକାଲି ସବୁ ଅଭ୍ୟାସ ହେଇଗଲା, ଯୋଉଟା ହେଲେ ଚାନ୍ଦା ମାଗିବାକୁ ପଳେଇ ଆଉଛନ୍ତି। ଯିବା, ଯିବା, ଇଏ ଦେବ ନାଇଁ। ତମର ବାପା ମୋର ପାଖରେ ପଇସା ରଖିଦେଇଛି ତ, ପିକନିକ ଚାନ୍ଦା ମାଗିବାକୁ ପଳେଇ ଆଇଛ। ଯିବା, ଯିବା। ରେ, ପିକନିକରେ ନାଲି ପାଣି ବ୍ୟବସ୍ଥା ଅଛି କି? ହଁ, ଅଛି ଭାଇନା। ଆଗରୁ କହିବାର ଅଛି ନା। ହେଟ୍ ନିଅ, 500 ଉଠ ନିଅ, ମୁଇଁ ମିଶାଇବି। अबे साले। ଡକ୍ଟର ଆଜ୍ଞା, ମୁଇଁ ମୋର ଦୁଃଖ କହିବାକୁ ଚାହୁଁଛି ଆଜ୍ଞା ଆପଣଙ୍କୁ। କଣ ହେଲା ରେ ବାପା, କହ, କଣ ଅସୁବିଧା ହେଇଛି ତୋର? ଆଜ୍ଞା, ମତେ ଗୋଟେ ଝିଅ ଧୋକା ଦେଇଦେଲା ଆଜ୍ଞା। କଣ ହେଲା ରେ ବାପା ଏମିତି ତୋର? ହଁ? ଆଜ୍ଞା, ସେ ଛାଡ଼ି ଗଲା ପରେ ନାଇଁ କି ଆଜ୍ଞା, ହାର୍ଟ ନାଇଁ କି ଆଜ୍ଞା, ଜଳି ଯାଉଛି ଆଜ୍ଞା। ଭାଇ, ମୋର ମନର କଥା କହିଦେଲ ଭାଇ। ଓହୋ, ତୋର ଛାତିରେ ନିଆଁ ଜଳି ଯାଉଛି କି? ଗୋଟେ କାମ କରେ, ବୁଝିଲୁ କି, ପେଟ୍ରୋଲ ଟାଙ୍କି ଆଡେ ଯା ନାହିଁ, କେତେବେଳେ ପେଟ୍ରୋଲ ଟାଙ୍କି ବ୍ଲାଷ୍ଟ ହେଇଯିବ। କି ବାଦର ପେସେଣ୍ଟ ରେ ବାବୁ ତୁଇ, ରାଣ ମୁଣ୍ଡ ଟେନସନ କରିଦଉଛୁ। ଭାଇନା, ତମର ଗାଡ଼ି ଚାବି ଟିକେ ଦିଅ। କୁଆଡ଼େ ଯିବୁ? ହେ, ଟିକେ ତଳେ ଯାଇ ବାହାରି ଆଇବି, 5 ମିନିଟ୍ରେ ବାହାରି ଆଇବି। ତେଲ କମ୍ ଅଛି ମାତ୍ର, ଜଲ୍ଦି ଆସିବ, ହେଁ? ହେଲା ଲୋ, ଆସୁଛି। ଯାଇକିରି ଆସୁଛି ଭାଇନା, ହେଲା କି? 2 ଘଣ୍ଟା ପରେ। 6ଟାରୁ ଯାଇଛି, 8ଟା ହେଲାଣି, ବାଡ଼ଖାର ଦେଖା ନାହିଁ। କୁଆଡ଼େ ଗଲା ସିଏ ଗାଡ଼ି ଧରିକି? ଏ, ଏ, କୁଆଡ଼େ ଯାଉଛୁ? ଥା, ଥା, ଆ, ଆ, ଇଆଡ଼େ ଆ। କିସ ହେଲା ଭାଇନା? ଜୁଆ ଖେଳିବାକୁ ବସି ପଡ଼ିଥିଲୁ ନା? ହଇ ଭାଇନା। ସବୁ ଡାବୁ ହାରିଗଲୁ ନା? ହଇ ଭାଇନା। ଗାଡ଼ି କାଇଁ, ଗାଡ଼ି ବି ବନ୍ଧା ପକେଇଦେଲୁ ନା? ହଇ ଭାଇନା। ସାବଧାନ ରହେ, ଆରେ ଟିକେ ସତର୍କ ରହେ। କୁମାର ପୂର୍ଣ୍ଣିମା ଆସୁଛି, ଗାଡ଼ି କାହାକୁ ଦାନ କରନ୍ତୁ ନାହିଁ, ନହେଲେ ଜୁଆରେ ବନ୍ଧା ପକେଇ ବାହାରି ଆଇବେ, ଲାଷ୍ଟକୁ ତାଙ୍କର କରା ହେବ। ତୋର ବାପାର ଗାଡ଼ି କିରେ, ଜୁଆରେ ଖେଳି ବନ୍ଧା ପକେଇଦେବୁ, ଭାତ ଖାଇ ନହେଲେ। କାଇଟା ମିସ୍ତ୍ରୀ, 3 ମାସ ହେଲାନି, କାମ ସାରା ହଉଛି ନା ଏବେ ଯାକ। ଆଜିରା କାମ ଏନ୍ତିଆ କାମ ମାଲିକ। ଠିକ ଅଛି, ଏ ସବୁ କାମ ଠିକାରେ ନେଇ ଯା, ହେଲା, ମୋକେ ଫଟାଫଟ କାମ ସରାଇ ଦେବୁ। ହଁ, ଠିକ ଅଛି ମାଲିକ। ଆଚ୍ଛା, ଶୁନ ମିସ୍ତ୍ରୀ। ଇଏ ଗୋଟେ ଆଇଲା, ଭୂତ ଖାଇବା ଟାଇମରେ ଆଇବ, ଆରି ଉଧାର ଖାଇବ। ଭାଇନା, କଣ ହବ କି? ହଁ, ହବ। ଚା ପିଇବ ନା କଫି ପିଇବ? କଫି ଦେଇଦିଅ। ଏହେ, କଫି ଏବେକା ସରିଗଲା। ଚା ଅଛି, ଦେବି କି? ହଉ, ଦେଇଦିଅ, ଚା ପିଇଦବା। କୋଉଟା ଦେବି, BC ନା CC? ବଲେ, ବୁଝିପାରିଲି ନାଇଁ। ବିନା ଚିନି ଦେବି ନା ଚିନି ଚା ଦେବି? ନାଇଁ, ନାଇଁ, ଚିନି ଚା ଦିଅ, ମତେ ସୁଗର ହେଇଛି ନା କିଛି ଯେ। ଏହେ, ଚିନି ଏବେକା ସରିଗଲା। ହଉ, ବିନା ଚିନି ଦେଇଦିଅ। କ୍ଷୀର ଚା ଦେବି ନା ନାଲି ଚା ଦେବି? କ୍ଷୀର ଚା ଦିଅ। ଏହେ, କ୍ଷୀର ଏବେକା ସରିଗଲା। ହଉ, ନାଲି ଚା ଦେଇଦିଅ। ଅଦା ଗୋଲମରିଚ ପକେଇବି ନା ସାଦାଟା ଦେବି? ହଁ, ଅଦା ଗୋଲମରିଚ ଟିକେ ପକ, ପାଗକୁ ବଢିଆ ଲାଗିବ। ଏହେ, ଅଦା ଗୋଲମରିଚ ଏବେକା ସରିଗଲା। ହଉ, ସାଦାଟା ଦେଇଦିଅ। ନିଅ। ଚା ଦେଲ ନା ମୁତିକିରି ଦେଇଦେଲ ଭାଇନା? କିସଟା ଏତେ ବଢିଆ ବନେଇଲି, ଭଲ ଲାଗିଲା ନାଇଁ କି? ଛାଡ଼, ଛାଡ଼, କେତେ ହେଲା କୁହ? ଓନ୍ଲି 5 ରୁପିଜ୍। ତମକୁ କେମିତି ଲାଇନକୁ ଆଣୁଛି ଦେଖ ଏବେ। କ୍ୟାସ୍ ଦେବି ନା ଫୋନ ପେ ଦେବି? ଫୋନ ପେ କରିଦିଅ, ସ୍କାନର ଲାଗିଛି। ଏହେ, ମୋର ଫୋନ ପେ ନାଇଁ। ହଉ, କ୍ୟାସ୍ ବି ଦେଇଦିଅ। 5 ଟଙ୍କା ନୋଟ୍ ନବ ନା କଏନ୍ ଦେବି? ନାଇଁ, ନୋଟ୍ ଦେଇଦିଅ। ଏହେ, ନୋଟ୍ ନାଇଁ, ସରିଗଲା। ହଉ, କଏନ୍ ଦେଇଦିଅ ହେଲେ। କଏନ୍ ମୁଇଁ ଧରୁନାହିଁ, ଗୋଟେ କାମ କର, ଖାତାରେ ଲେଖିଦିଅ, ହେଲା। କି ବାବା। ଭାଇନା, ଏଗା କଣ ଲଗେ ଆସେ? କାର ସଙ୍ଗେ ମିଶବାର ଅଛି? ମକେ ଲୋକ୍ ସଙ୍ଗେ ମିଶବାର ଆସେ। मामू तेरा बहिन के। କାଇଁ ହୋ, ଦୁଇଟା ଚା ଦିଅ ତ। କେନ୍ତି ଚା ଯାକ ଦଉଛ ହୋ? ଇଟା ମଣିଷ ପିଇବେ କି? ଭଲ୍ ଚା ଦେଲେ ହବ ନାଇଁ କି ହୋ, ଟିକେ ମୋଟା କ୍ଷୀରରେ? ଓହୋ, କାଳି ଗାଈ ହେଇଥିବ, ଲାଞ୍ଜ ତଳକୁ ଲାଗୁଥିବ, ଦାନା କମ୍ ଖାଉଥିବ, କ୍ଷୀର ବେଶୀ ଦଉଥିବ। ତମକୁ 5 ଟଙ୍କାରେ ଆହୁରି ମୋଟା କ୍ଷୀର ଚା ଦେବି କି? ଇଚ୍ଛା ହେଲେ ପିଅ, ନହେଲେ ପଳେଇ ଯାଅ। ଆମର ଅଜା ନାଇଁ କି ଭାଇନା, 1980 ମସିହାରେ ହେଡ଼ି ଇ ସାଇଜର ଗୁଟେ ଜାତିଆଟା ବନ୍ଧୁକ ଆଣିକିନା ତାଙ୍କର ଟ୍ରଙ୍କ ପେଡ଼ି ଭିତରେ ରଖିଥିଲେ। ମୁଇଁ ସବୁବେଳେ ଅଜାକୁ ପଚାରବାର, "ଅଜା, ଇଟା ପେଡ଼ି ଭିତରେ କିସ୍ ପାଇଁ ରଖିଛ? କେବେ କାଢ଼ବ, କେବେ କାଢ଼ବ?" ବୋଲି କହିଲେ, "କାଢ଼ିବା, ଟାଇମ୍ ଆଇଲେ କାଢ଼ିବା," ଏମିତି କହି କହିକିନା ଅଜା ମରିଗଲେ ସିନା, ଆଜି ଯାଏଁ କାଢ଼ିଲେ ନାଇଁ। ମତେ ଲାଗୁଛି ଆଜି ସେ ଟାଇମ୍ ଭାରି ଆଇଲା। ये भगवान, क्या जुल्म है! କେଲି କଲେ ଦେହକୁ ନେଇ ଯାଉଛ କି? ରୋ ଦଉଛି, ମୋଟା କ୍ଷୀରରେ ଦଉଛି, ତମକୁ ନ ଦେଲେ ଆଉ କାହାକୁ ଦେବି? କିସଟା? ଭାଇନା, ଟିକେ ନେବାର ଥିଲା। କିସ୍ ନବୁ? ଆଳୁ, ପିଆଜ, ଅଣ୍ଡା, ମସଲା? ଭାଇନା, ସେଟା ନାଇଁ, ଇଣ୍ଟରଭ୍ୟୁ ନେବାର ଥିଲା। ଓହୋ, ଦଉଛି ଥ। ଦିନକୁ କେତେ ନୂଆ ନୂଆ ଆଇଟମ ମାନେ ବାହାରୁଛି, କେତେ ମନେ ରଖବ? ଏବେ କୋଉଠି ଖୋଜି ବୁଲିବି ଇ ଇଣ୍ଟରଭ୍ୟୁ ବୋଲେ କିସଟା କି? ମୁଇଁ ଆହୁରି ପଞ୍ଚମ ଫେଲ, ପଢି ହେଲେ ତ ଖୋଜିବି। ରାଜେଶ, ଇଣ୍ଟରଭ୍ୟୁ ନେବି ବୋଲଛି, କୋଉଠି ଅଛି ଦେଖ ତ ଟିକେ। ଇଏ ଗୁଟେ ଭକୁଆ ବାୟା। ଇଣ୍ଟରଭ୍ୟୁ ବୋଲେ ଜିନିଷ ପତ୍ର ନାଇଁ ଭାଇନା, ତାଙ୍କେ ତମର ଇଣ୍ଟରଭ୍ୟୁ ନେବି ବୋଲୁଛନ୍ତି। ଓହୋ, ମୋର ଇଣ୍ଟରଭ୍ୟୁ କି? ପଇସା ଦେବେ କି? ତମର ଛି ଛି। ଦେଖ ରେ, ଇଣ୍ଟରଭ୍ୟୁରେ ପୁଣି ପଇସା ଦେବେ ପୁଣି। ଇଣ୍ଟରଭ୍ୟୁରେ କିଏ ପଇସା ଦେବେ କି ହୋ? ସେଟା ଶରଧାରେ କରବାର। ଓହୋ, ପଇସା ଦେବେ ନାଇଁ କି? ଶରଧାରେ କିଏ କରିବ? କବାଟ ବନ୍ଦ କରିଦେଲେ ସିନା, ଜବରଦସ୍ତି ଭିଡିଓ କରିକିନା ଆସିଛି। ଆଉ ମୋର ୟୁଟ୍ୟୁବ ଚ୍ୟାନେଲରେ ଆଇବ, ଆପଣମାନେ ଦେଖନ୍ତୁ।